ትረይም ወቆሮብ ነገኩም ቴሌቪዝዮን ኤርትራ ታበለሌኩም ሓይሳም ወሓይሳት መጣበለትና። السلام عليكم። ምን እንነት ሌና እግል ዮም ሴት ዱሉ ለህላ አክባር እንቀድምልኩም። አክባር ለቀርግልኩም መሐመድ ጅማ መሐመድ አመራና ካሰልፍ ላባይ ርሱ። ዲብ ቀጠር፣ ስዑድያ፣ ኩዌት ወአውስትራልያ ለነብረ ኤሪትርያን 77 ሰነት ዒድ ሕርየት ዐየደው። ዲብ አካናት ታሪክ ወአሳር ለትገብእ ዝያረት ክፋል ድራሰት እግል ትግባእ ደረሳት ላከው። ስካን ምዴርየት ፎሮ ዲብ አሳነዮት ዐግም ለረከዘ ኬዋ ሰርጉሎ ህለው። ወካይል ሩስያ አሜሪካ ምን መዲነት ተል አቢብ ዲብ መዲነት አልቁድስ ለጋዕዘተ ሰፋረት እብ ረስሚ ፈትሐት። ወካይል ሩስያ ትርክ ወኢራን እብ ሰበብ መሻክል ሶርያ ለከስስ እቡ ይሀድገው። አሜሪካ ዲብ መአሰሰት ቴክኖሎጂ ሐብሬ ቻይና ለቀረረቱ መኔዕ ዲብ ለሐጭረ ወክድ እግል ትርፎ ቀረረት። ቀደም አክባርና እተ ሓይሳም ወሓይሳት መጣብላትና ሐብሬ ብና። ሐብሬ ሰረቅ ረመዳን። ሄለል ወሬሕ ረመዳን አተሉት 15 ማይ ምሴ እግል ልስራቅ መስኢት ሀላ። ሰበት እሊ፣ እትለ ለሸርሐት ምሴት ኩሎም ሙእሚኒን እሊ እግል ለአክዶ እንደ ረከዘው እግል ልታብዖ፣ ፈጊር ለአከደ ህዬ ዲብ ለቀርበ ፈርዕ መክተብ እፍታ አው ምጅልስ አውቃፍ እንደ ጌሰ ሸሃደቱ እግል ለሀብ ንጠለብ ምኑ። እብ አሳስ እሊ፣ ለገብአ ሰርቅ ህላል ወሬሕ ረመዳን ለአከደ ፈርዕ መክተብ እፍታ አው ምጅልስ አውቃፍ፣ እብ ዕልብ ተለፎን 12 42 88 ዲብ መክተብ መርከዚ እፍታ ወሽኡን እስላምያ እንደ አተሰላ እግል ለሐብር ቡ። ሰርቅ ወሬሕ ረመዳን እትለ ለትባለት ዕለት ሐቆ ለትአከደ፣ ስያም ረመዳን አረቡዕ 16 ማዮ ለነብት። ሐቆ ኢተአከደ ህዬ እምባተ ሶም ረመዳን ከሚስ 17 ማዮ ትገብእ ህሌት። መክተብ እፍታ ወሽኡን እስላም አስመራ። እት አክባር ሐቆ ለተዐዴና፣ ዲብ አደውሓ፣ ቀጠር፣ ሪያድ ስዑድያ፣ ኩዌት ወቬና ኦስትርያ ለነብሮ ኤሪትሪን 27 ዒድ ሕርየት ሩእየት እብ ካድም እበ ትብል ሰቅራት እብ ነያረት ዐየደው። ጃልየት ኤሪትሪን ስካን ቀጠር ዲበ ወደው በርናምጅ ጋምል፣ ወዚር ዓዳት፣ ርያደት ወቀድያት እዳረት ወአድዋር ቀጠር ዲበ ዐድ ለመርከዞም ዲፕሎማሲይን ወብዝሓም መዋጥኒን ሻረከው ቱ። ሰፊር ኤሪትርያ አሰይድ ዐሊ እብራሂም ዲበ አስመዐ ክሊመት፣ ሕርየት ፍገሪት ንዳል ወእስትሽሃድ ሸዕብ ኤሪትርያ ክምሰልተ እንደ ሐበረ፣ በራምጃት ወጠን እግል ለተዐወት ዲብ ውሕደት ወውፋቅ ሰበት ልተንከብ እበ ተአደምዕ ገበይ ክምሰል ለተዐወት ሸርሐ። ስካን ርያድ እብ ጀህቶም፣ ብዝሒ ዓዳት ቆምያት ለልዕለ በርናምጅ ጅግረ ርያደት መትነዛም ጃልያት ለለአደቅብ ሸሃዳት ሐምዴ እንደ ተሀየበ ዲብ 27 ሰነት ዒድ ሕርየት እብ ነያረት ዐየደው። ሰፊር ኤሪትርያ ዲብ ስዑድያ አሰይድ መሐመድ ዑመር መሐሙድ፣ ዲብ ሕርየት ምን ፈርሐት ወኬን ለትገይስ ተርጀመት ለቡ፣ ውሕዳትና ወሰዋልፍና ለነርእድያ መናሰበት ክምሰልቱ እንደ ሐበረ፣ እግል አግምሎቱ ለከድመው ሐመደ። ኤሪትሪን ስካን ኩዌት ለአምዕል እብ ሰዋልፍ ወጠን ዲብ አጀኒቶም እበ ለአወርሱ አግቡይ ወበርናምጅ መዐየደዋ። ርኢስ ጃልየት ኤሪትሪን ስካን ኩዌት አሰይድ ዑስማን ሳልሕ ዲበ አስመዐ ከሊመት፣ ለጃልየት ምን መደት ግድላ ስላሕ ዲብ በራምጃት ወጠን ትትዓወን ክምሰል ዐለት እንደ ሐበራ፣ ዶራ እግል ተዓቤ ክምሰል ከድም ወትከድም ክምሰል ህሌት አከደ። እብ ጀሀት ብዕደት ኤሪትሪን ስካን ቬና ኦስትርያ አናምሳ ዲብ ዮም 12 ማዮ ዒድ ሕርየቶም ክምሰል ዐየደው ምነ አካን ለበጽሐተነ ሐብሬ አፍሀመት። ርኢስ ጃልየት ኤሪትሪን ስካን ኦስትርያ መሀንድስ ዑመር ጃብር ዲበ አስመዐ ከሊመት፣ ፊት ወጠን ዲብ ሰዋልፍ ምጅተመዕነ አካን ዐባይ ክምሰል በ እንደ ሐበረ፣ አጅያል እሊ ሰዋልፍ እሊ እግል ልውረሶ መስኡልየት ጃልየት ክምሰልተ እንደ ሐበረ፣ ዲብ አዕያድ ወጠን ለትትርኤ መሻረከት እሊ ለተአደምን ክምሰልተ አፍሀመ። ዲብ አካናት ታሪክ ወአሳር ለትገብእ ዝያረት ክፋል ወድና ወርሐት ድራሰት እግል ትግባእ ደረሳ መድረሰት ካልአይት ደረጀት ሰምሀር ባጽዕ አትፋቀደው። ለዲብ አካናት ታሪክ ገዲም ሚነት አዶሊስ ዝያረት ለወደው ደረሳ እብ ዕንቶም ለረኡ ወአንፋር መትሐፍ አቅሊም ለሀበዎም ተ ሐብሬ ዲብ ታሪክ ሚነት ገዲመት ዲብ ድዋርና ወመንጠቀትና ለዐለት እግለ አህምየት ፈህሞም እግል ልዕበ ክምሰል ቃድር ሐብረው። ለደረሰ ዲብ ለትፈናተ አውካድ እምበል ገበይ ዕልምየት ለተሐፈረ አሳር መደረት ክምሰል ጀሬት ዲዩ እንደ ሐበረው፣ ምስጢር ለሚነት ገዲመት ዲብ እሊ ወክድ እሊመ መዓወነት ውላድ ካርጅ ምኤምረት ናይ ድራሰት ወታይኖት ወሕፈር መባደራት ንሱእ ክምሰል ሀላ አፍሀመው። እተ ዝያረት ለሻረከው ደረሰ ዲብ ሀበው ረአይ፣ ሸባባት እብ ዓመት ወደረሰ እብ ፍንቲት ታሪክ ዐዶም ወዓዳቶም እግል ለአምሮ ክእኒ ለትመስል ዝያረት እግል ተአተላሌ አትፋቀደው። ምን 40 ሄክታር ፊሐ ለቡ ድዋር አስክ እላ ሐቲ ምእታይት ሌጠ ትውይንት ህሌት እንዴ ቤለው፣ ሰብ ለመቅደለት ምስል ለትፈናተ ድወል ናይ ትጃረት፣ እጅትማዕየት፣ እቅትሳድ ወስያሰት ዐላቀት ለዐለ እግለ ሚነት አዶሊስ ገዲመት፣ እብ ታሪክ ወዲብ ከብደ ለሀለ ውርስ ዓዳት፣ ባሕሲን ዕልም አሳር እግል ድራሰት ክምሰል ልሸነህ ወሐዬ ሸርሐው። ሙደረሲን እብ ጀህቶም ሚነት አዶሊስ ገዲመት ለዐለት ዲብ ድዋር እብ ሰበት ዕልም ምድር ወአሳር እብ ፍዕል እግል ልድሮሳ ወልባሑሳ ለለቀድር ሰበት ቱ፣ መዳርስ እሊ እንዴ ፈሀመያ ዝያረት እግል ልነዝማ አትፋነው። ሚነት አዶሊስ ገዲመት ምን መዲነት ባጽዕ ዲብ እንክር ግብለት ምፍጋር ጸሓይ 56 ኪሎ ሜትር ራይመት ህሌት። ስካን እዳረት ደዋይሕ ማልካ ዲብ ምዴርየት ፎሮ ዲብ አሳንዮት ገበይ ወሽቅየት ዐግም ለረከዘ ኬዋ ሰርጉ ለህለው። ምሽረከት ለኬዋ ሰርጉሎ ለህለው ሽቅል ምን ፎሮ እብ ማልካ እንደ ሐልፋ ዲብ ዊዓ ለትትሓበር ሐድ 17 ኪሎ ሜትር ገበይ ለአሰኑ ዲብ ህለው ወዲብ አንበት ወርሕ ማዮ እበ ደነ ውሒዝ ለከርበ ዐግምትመ አስነው። ስካን ዲብ ሀበው ረአይ ለናይ አሳንዮት ገበይ ወራት ክምሰል ታማ አተቡሳት ሐራት እግል ትትየመም እግሎም ዲብ አሳንዮት ዐግም ህዬ ምን ቅድረቶም ወለዐላጋ ሰዳይት ማሽነሪ እግል ትግባእ እግሎም ላከው። ሐድ 4000 ስካን ለበ እዳረት ደዋይሕ ማልካ ምን አውለት ለበደንን ወሐይዝ ለልትዐመር ሐድ 800 ሄክታር አርድ ሐርስ ብታ። ስካን መዲነት ባረንቶ ነዳፈት ድዋር እንደ አድመነው ሕማማት ዐደዮ እብ ዓመት ጥጋሄ እብ ፍንቲት እግል ለአስርቶ ኬዋ ወደው። ሀደፍለ ቀደም ከረም ለሰርገለ ወራታት ዲብ ለትፈናተ ድዋራት ለመዲነት ለጀምዐ ርስሐት እግል ትሸነክ ወጫጮት ለትትፋረ ዲብ ሕፈር እግል ልትደፈን ክምሰልቱ ዲብ መርከዝ ዓፍየት ባረንቶ መስኡል ከደማት ዓፍየት ነርስ ተመስገን ብርሃነ ሸርሐ። ሙዲር ምዴርየት ባረንቶ አሰይድ አውሬልዮ ጃኮሚኖ እተ ሀባይ ሐብሬ ዲብ ሐልፋ ሰኖታት ለሰርገለ ጸንሐ ወራታት ኬዋ ፍገሪት ሰኔት ክምሰል ትረከበት ምን እንደ ሐበረ፣ ዲብ ኬዋ ለትረኤት መሻረከት ዛይደት ተአምርታ ናያ ሰበተ እግል ትዕቤ ወፈዛዐት እግል ትደቀብ አፍሀማ። ምሽተርከት እብ ጀህቶም ግማመት ለመልአ ቢጎኒታት ዲብ ወክዱ እግል ልትረፋዕ ወመትነዛም ሸዐብ ዲብ ሕድ ለሸብህ ወራታት እግል ልደቀብ እዳረት መዲነት ባረንቶ እግል ትግደም አትፋቀደው። ሓይሳም ወሓይሳት መጣበላትና ንግሉ ታበላልኩም አክባር አቱ ሐቆ ለሐጫር መታደይ አክባር ካርጅ መታብዓትኩም እንሴ። እብ ድግማን መርሐባ ብኩም። አሜሪካ ምን መዲነት ተልአቢብ ዲብ መዲነት አልቁድስ ለአግዐዛተ ሰፋረተ ዮም ዕል 14 ማዮ ረስሚ ዲብ አትከሰተት ዲበ ኢነት ዲብ ቅጣዕ ቃዛ ወግንራሪብ ምውዳቅ ጸሓይ ነዓር ክምሰል ቀንጸ ዔማታት አክባር ሸርሐያ። ቅዋት አምን እስራኤል ለምስዳር ዲብ ላለትቃሞ ፈለስጢኒን እበ ወድወ ለህለው ህጁም ምን ልውሕድ 75 ነፈር ክምሰል ቀተለው ዔማታት ሸርሐያ። እስራኤል ምን ሐልፈ ወርሕ ማርስ እንዴ አንበተት እበ ትወድዮ ለህሌት ህጁማት ናይ ለትቀተለው ብዝሒ ፈለስጢኒን ዲብ ዝያድ 70 ክምሰል ትወቀላመ ተቃሪር ዲብ ሸርሖ ዝያድ 2000 ክምሰል ጃርሐውመ ትፍሀመ። ለምስዳር ምን ሙጅተማዕ ዓለም መቃወመት ምን መሳድፋ እስራኤል እበ ፈይሐት ገበይት አተላልያ ክምሰል ህሌት መተቅብለት ሸርሖ። እስራኤል ምስል ናይ ቀየሮ ሰፋረት ምስዳር እበ ገይስ ዲብ ሕዶት ቅጣዕ ቃዛ ወግንራሪብ ምውዳቅ ጸሓይ እት ፍርርቶ ለህሌት ዴሻ እብ ክልኦት ዕጽፍ ክምሰል ወሰከቱመ ህዬ ዔማታት አከደው። ወካይል ሩስያ፣ ትርክ ወኤራን እብ ሰበት መሻክል ሱርያ ወለስክብ እቡ አግቡይ እግል ልህደጎ ዲብ መዲነት አስታና ናይ ካዛክስታን ምሕቡራም ክምሰል ህለው ዔማታት አክባር ሸርሐያ። እተ ዮም 14 ማዮ ለትከሰተ ክልኤ አምዕል ለጸንሕ ህድግ ወካይል መትቃወመት ሐሽምት ሶርያ ወፍንቱይ ወፍድ መነዘመት ምጅልስ ቅራን ዲብ ሶርያ ስቴፈን ዴ መሶራ እግል ልሻርኮመ መስኢት ህላ። እስራኤል ዲብ ሐልፈ ሳምን ዲብ አህዳፍ ሕኩመት ሱርያ ወዲብ ሱርያ ለሀለ መራክዝ ኤራን ለወዴቱ ህጁማት እት ለልቀ ሐዲስ ክምሰል አግደ አጄንደት እግል ልትረፋዕ ክምሰል ቀድርመ ልትሀደግ። ሩስያ፣ ትርክ ወኤራን ምን መአንበት ሰነት 2017 እንደ አንበታ ዲብ ቅድየት ሱርያ ብዙሕ ልቃኣት ክምሰል ነዘመ ተቃሪር ዲብ ለሐብሮ፣ ለልቃኣት ተቅይር ሻፍግ ምንመ ኢአርአ ሄራር ሰኒ ክምሰል ሀለ እግሉ ለባካት ምን ቅሩብ ለድሉ መተቅብለት ለሀድጎ። አሜሪካ ዲብ ኤራን ለወዴቱ መንዕ ክምሰል ኬደት ለእንደ ሸኬት ዲብ መአሰሰት ቴክኖሎጂ ሐብረ ቻይና ZTE ለቀረረቱ መንዕ እበ ሐጭረ ወክድ እግል ልትረፋዕ አማውር ክምሰል ሐላፋ ርኢስ ዶናልድ ትራምፕ አተመረ። ዲብ ዮም 13 ማዮ እብ ገበይ ትዊተር ዲብ ሀበዩ ሸርሕ ርኢስ ትራምፕ ወመአሰሰት ዲብ አሜሪካ ሽቅል ክምሰል በዲረ እግል ተአተላሌ ምስል ርኢስ ቻይና ምሕቡር ክምሰል ዐለ ወካድሙ ክምሰል ለአተላለ አፍሀመ። እዳረት ርኢስ ትራምፕ መአሰሰት አሜሪካ ዲብ ዐቤት መአሰሰት ፈርያት ቴክኖሎጂ እትሳላት ቻይና ላተ ZTE ወድያሁ ለጸንሐየ ተስዲር ዐፍሽ ቴክኖሎጂ እግል አብጥራሁ ዲብ ክፍለት ወርሕ አብሪል ሐቆለ ቀረራ፣ ለናይ ቻይና መአሰሰት ለበዝሐ እድንያይ ወራታታ እብ ዓመት ዲብ አሜሪካ ለትወድዮ ወራታት ትጃረት ህዬ እብ ፍንቲት እግል ጠብጥሮ ክምሰል ቀሰበት መ ልትሀደግ። ለዝያድ 70,000 ሸቃላይ ለበ መአሰሰት ምን አግደ ነቃጥ መክሐደ ፍንጌ አሜሪካ ወቻይና ክሉቅ ለሀለ መሻክል ትጃረት ክምሰልታመ ልትአመር። ለዲብ ZTE ግቢእ ለሀለ መኔዕ እምበል እሊመ ለምስል መአሰሳት ዕላቀት ትጃረት ለበን መአሰሳት ፈርያት ቴክኖሎጂ እትሳላት አሜሪካ ተእሲር እኩይ ሰበት ገብአ ዲበን ዲብ እቅትሳድ ወእተይ አሜሪካ ተእሲር ክምሰል ወዳመ ልትአመር። እብ አሳስ ለተቅሪር ዲብ አሜሪካ ራብዓይት ለዐቤት መአሰሰት ሞባይላት ለከድም መአሰሰት ዲብ አሜሪካ ሌጠ እንዴ ትወድዮ ለዐለት ወራታት ትጃረት ዝያድ 130,000 በክት ሽቅል ፋትሐት ክምሰል ዐለት መ ልትአመር። እብሊ ለመኔዕ ክመ ዲብ ቻይና ለቡቱ ደረር ዲብ አሜሪካ ሽንርብ ዐባይ ክምሰል ቡመ ለቀድየት ምን ቅሩብ ለደሉ መሐልሊን እቅትሳድ ሸርሖ። ዲብ ሀዋይ አሜሪካ ምን ዮም 3 ማዮ እብ አላፍ ለልትዐለበ ስካን ሸዕቱር ለሀለ ብርካን ምስጢር ፈይሐ እንዴ ከልቃ ለእግሉ ገስዕ ለሀለ ላቫ ክምሰል ዜዳ ተአመረ። ዲብ 1200 ምትር መትወቃል ዲብ ባቡ ደብር ጋበት ለህሌት ምስጣር 300 ምትር ፊሐ ሰበት ባ ዲብ ብርካን ሒለት ክምሰል ወሰከት ሀይአት ዕልም ምድር አሜሪካ ሐበረው። ስካን ህዬ ዲብ አካናት ናጊ እግል ልገዕዞማ ወእግል ልፍገሮ ልትሀደግ ህላ። ብቆት ለጠቢዐት አላፍ አብያት ወብንየት ተሕትየት ክምሰል ደመረት ዔማታት አክባር አትአመረያ። ሓይሳም ወሓይሳት መጣብለትና እግል ዮም ምሴት ዱሉይ ለዐለ አክባር ዲብ ለታመ ሰላመት ንትርኤ።